ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୌଶଲ। କେନ୍ତା ଅଛନ୍ ଆପଣମାନେ? ଭଲ୍ ଥିବେ ବୋଲି ଆଶା କରୁଛୁଁ। ଆମେ ବି ବଢ଼ିଆରେ ଅଛୁଁ। ସବୁବେଲେ ସମସ୍ତେ ଖୁସିରେ ରହୁଁ, ବଢ଼ିଆରେ ରହୁଁ। ତ ସାଙ୍ଗମାନେ, ଆଜି ମୁଇଁ ବନଉଛେଁ ନୂଆ ଫଲ୍ ତୁନ୍, ମାନେ କି ଆମ୍ ତୁନ୍। ଖରା ମାସର ନୂଆ ଫଲ୍ ଯେନ୍ଟା ଆମ୍, ଆଉ ଫଗୁନ୍ ମାସେ ସେଟା, ମାନେ କି ଫଗୁନ୍ ପୂର୍ଣ୍ଣିମାରେ ଆମ୍‌କେ ପୂଜା କରାଯାସି, ତାରପରେ ଯେ ଆମ୍‌କେ ଖାଏସନ୍। ତ ଛୋଟ୍ ଛୋଟ୍‌ଟା ତ ହେଇଥିଲା, ଆପଣମାନେ ଦେଖିଲେ ଫଗୁନ୍ ପୁନିରେ କିନି, ଫଗୁନ୍ ପୁନି କିନି ଛୋଟ୍ ଛୋଟ୍ ଆମ୍ ହେଇଥିସି। ଆଉ କେତେ କେତେ ଜାଗାନ ବଡ଼ଖା ବଡ଼ଖାଟା ବି ହେଇଥିସି। ଆଉ ଶୀତଲ ଭଣ୍ଡାରର ଯେନ୍ ଆମ୍ ମାନେ, ସେଟା ତ ଫଗୁନ୍ ପୁନିର ଆଘନୁ ହିଁ ସେଟା ମିଲି ଯାଏସି। ଛୋଟ୍ ଛୋଟ୍ ଆମ୍ ନୁ ଟିକେ ବଡ଼ଖା କ ମଝଲିଆ ସାଇଜର ହିଁ ହେବା ଆମ୍। ତିନ୍ ଫଲ୍ ଆନିକରି ଆସିଛନ୍ ନୂଆ ଫଲ୍। ତ ତିନ୍ ଫଲ୍‌କେ 30 ଟଙ୍କା ଦେଇକରି ନେଇକରି ଆସିଛନ୍। ତ ସେ ନୂଆ ଫଲ୍‌ର ଆଜି ଆମତୁନ୍ ବନଉଛେଁ ମୁଇଁ। ତ ଆମତୁନ୍ ଯେନ୍ଟା କି ବହୁତ ବଢ଼ିଆ ଲାଗ୍ସି। ଆଉ ଇହାଦେ କା ତ ସେ କୁଇଲିଟା ଯେନ୍ ଆମରେ ଭିତରେ ଥିସି କୁଇଲି, ସେଟା ବି ମସ୍ତ କଟେଇ ଯାଏସି। ତ କୁଇଲିକେ ତ ନା ଦଉଁ କହ, ସେଟା କଷା ଲାଗ୍ସି। ତ ଆମତୁନ୍ ହେଲା, ବୁରୋ ତୁନ୍ ହେଲା, ଇହାଦେ କା ଖରା ମାସେ ପାଗ୍ ବନିଛେ, ଇଟା ବହୁତ ବଢ଼ିଆ ଲାଗ୍ସି। ତ ଆମତୁନ୍‌ର ରେସିପି ଆଜି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରବାର୍ ଲାଗି ଯାଉଛେଁ। ତ ଚାଲୁନ୍ ଦେଖମା ମୁଇଁ କେନ୍ତା ପ୍ରକାରେ ଆମତୁନ୍‌କେ ବନାସି। ଆଉ କିଏ କିଏ ଏନ୍ତେ ତୁନ୍ ଟାଇପ୍‌ର ରାନ୍ଧିକରି ଆଚାର୍ ହେଲେ ରଖିଥିସନ୍, 8-10 ଦିନ ଯାକ ରହିଯାଏସି, ସେଟା ବି ଆପଣଙ୍କୁ ବତାମି ବନାଲା ବେଲେ। ତ ତୁନ୍‌କେ କେନ୍ତା ପ୍ରକାରେ ମୁଇଁ ରାନ୍ଧସି ଆଉ ଆଚାର୍‌କେ କେନ୍ତା ପ୍ରକାରେ ଆପଣମାନେ ବନାବେ, ମାନେ ମିଠା ଆଚାର୍ କହ ତ, ଯେନ୍ତା 8-10 ଦିନ ଆପଣମାନେ ରଖିକରି ଫ୍ରିଜରେ ଖାଇ ପାରବେ। ତ ସେ ପ୍ରକାରେ ବି ବନାସି ମୁଇଁ, ଆଉ ତୁନ୍ ହିସାବେ ବି ବନାସି, କେବେ ଝୋଲ୍ ଟାଇପ୍‌ର, କେବେ ଶୁଖା ଟାଇପ୍‌ର। ତ ଆମ୍ ତ ଇହାଦେ କା ମିଲୁଥିବା, ହେଲେ ଇଥର କିନି, ଇଥର ବିଲକୁଲ ଆମ୍ ହେତ୍‌କି ନା ଫଲେ। ଇ ବର୍ଷ ଯେନ୍ତା ଜହ ଫଲଲା ଆମ୍, ତ ଆରେ ବର୍ଷ କମ୍ ଫଲସି, ଫେର୍ ତାର୍ ଆରେ ବର୍ଷ ଜହ ଫଲସି। ତ ଇ ବର୍ଷ କମ୍ ହିଁ ଅଛି ଆମ୍ ତେତେଲ୍ ମାନେ। ତ ଯେନ୍ତା ବି ମିଲବା କହ, ଯେତ୍‌କି ବି ମିଲବା, ଘିନି ଘୁନା କରି ଖାଏମା ଆଉ କାଣା। ତ ଘିନିଚ୍ କରି ହିଁ ତ ଖାଏସୁଁ ଆମେ ଇନ। ଆମ୍ କେନ ଫୁକଟ୍ ପାଏବ? ଇନ ତ ଆମ୍ ପେଡ଼୍ ଯାଇକରି ଟୁଲି ଆନବ। ଆମ୍ ପେଡ଼୍ ମାନେ ଅଛି, ହେଲେ ସେମାନେ ଫୁକଟ୍ ଥୋଡ଼େ ନା ଦେବେ, ସେମାନେ ବି ଘିନୁଆ ଦେସନ୍। ତ ବେଶୀ କଥା ନା ହେମି, ବେଶୀ କଥା ହେଲେ ମୋର୍ କଥାଟା କହୁଥିସି, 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 କେତନି ଲମ୍ବା ହେଇଯାଏସି। ତ ଅଟକାଏ ନାଇଁ, ମାନେ କି ଏକ୍ସପ୍ରେସ୍ ଗାଡ଼ି ଏକ କଥାବାର୍ତ୍ତାଟା କହେଲି, ମାନେ ଗାଡ଼ି ଚାଲିଥିସି ମୋରଟା, ତ ସେଥିର୍ଲାଗି ବେଶୀ କଥା ନା। ଚାଲୁନ୍ ଦେଖାମି ଆପଣମାନଙ୍କୁ ଆମତୁନ୍‌ର ରେସିପି ମୁଇଁ କେନ୍ତା ପ୍ରକାରେ ବନଉଛେଁ, ଆପଣମାନେ ବି ସେନ୍ତା ଟାଇପ୍‌ର ବନେଇ ପାରବେ। ଯଦି ନା ବନଉଥିବେ ତ ବନେଇକିରି ଖାଇ ଦେଖିବେ। ଆଉ ଆପଣମାନେ କେନ୍ତା ପ୍ରକାରେ ବନାସନ୍ ଯେ ନିଶ୍ଚୟ ବତାବେ। ଆଉ ସେ ଟାଇପ୍‌ର ମୁଇଁ ହେଲେ ବନେଇକିରି ଦେଖିମି ଯେ, ମାନେ ସବଙ୍କର ବନାବାର ତରିକା ନା ଅଲଗା ଅଲଗା ଥିସି। ସମସ୍ତେ ଆମତୁନ୍ ରାନ୍ଧୁଛନ୍, ତ ସେଇ ଗୁର୍ ସେଇ ଚିନି ଦେଇକିରି ସମସ୍ତେ ଆମତୁନ୍‌କେ ବନାସନ୍। ବସ୍ ଟିକେ ଟିକେ ମସଲା ମାନେ ଇଆଡ଼େ ସିଆଡ଼େ ହେସି କହ ଦେବାର ଥିବାର୍ ଥି। ତ ଆସୁନ୍ ବନାମା ଆମେ ଆମତୁନ୍। କେନ୍ତା ବନଉଛେଁ ଆପଣମାନଙ୍କୁ ଦେଖଉଛେଁ। ଯଦି ବଢ଼ିଆ ଲାଗ୍ବା ଲାଇକ୍‌ଟେ ନିଶ୍ଚୟ କରବେ। ତାରପରେ ଦେଖୁନ୍, ସେ ତିନି ଫଲ ଆମ୍‌କେ ମୁଇଁ ଇହାଦେ ରଖିଛେଁ ପ୍ଲେଟ୍‌ରେ। ଇହାଦେ କା ଆମ୍‌କେ କାଟିଦେମା, ଆଉ ତାର୍ ଲସି ମାନେ ଯେନ୍ ଅଛେ ସେଟାକେ ପହିଲା କାଟିକରି ଫିର୍ ଖଣ ଖଣ କରିଦେମି। ଆଉ ଛାଁଚ୍‌ମି କେଁ ଭାବୁଥିଲି ମୁଇଁ, ଛିଲ୍‌ନି ବି ଆନିଥିଲି। ତାରପରେ ଛୋଟ୍ ଛୋଟ୍ ଆମ୍ ଏ, ବେଶୀ ଗୁଦା ବାହାରେ ନାଇଁ, ଛାଁଚି ଦେଲେ ଫିର୍ ଗୋଲା ଆଉ ଟିକେ ଟିକେ ବାହାରବା। ତ ସେଟା ପୁରା ବିଲି ଯିବା ବୋଲିକି ସେଥିର୍ଲାଗି ଛାଲି ସହିତେ ବନଉଛୁଁ। ଛାଲି ସହିତେ ବନାଲେ ବି ବହୁତ ବଢ଼ିଆ ହେସି। ଆଉ କିଏ କିଏ ଛାଁଚି କରି ବି ବନାସନ୍। ତ ଦେଖୁନ୍, ଏନ୍ତା ଦୁଇ ଫାଲ୍ କରି କାଟିନେଲି, ସେ କୁଇଲିକେ, ଭିତରେ ଯେନ୍ ଥିଲା ତାହାକେ ଅଲଗେଇ ଦେଲି। ଏନ୍ତା ବଡ଼ଖା ବଡ଼ଖା ଖଣ୍ଡ କରି କରି ଆମ୍‌କେ କାଟି ଦଉଛେଁ। ଆଉ ଆମଟା କିନି ଟିକେ ଟନକାଲା ପରେ କିନି, ଯେନ୍ ନୁନିଆ ଆଚାର୍ ବନାସନ୍ ଆମ୍‌ର, ସେଟା ବନସି, ବହୁତ ବଢ଼ିଆ ଲାଗ୍ସି ନୁନିଆ ଆଚାର୍ ବି। ଆଉ ମିଠା ଆଚାର୍ ବି ବହୁତ ଜଣ ବନାସନ୍, ଯାହାର ଯେନ୍ତା ପସନ୍ଦ କହ। ବେଶୀ କରି ଖଟ୍ଟା ଖାଏବାର୍ ଲାଗି ଲୋକ୍ ପସନ୍ଦ କରସନ୍। ତାରପରେ ଦେଖୁନ୍, ଆମ୍‌କେ କାଟି ବାଛି ନେଲି। ଇହାଦେ କା ଇଟା ଦେଖୁନ୍ ପଞ୍ଚ ଫୁଟନ୍, ପଞ୍ଚ ଫୁଟନ୍‌କେ ଟିକେ ଭାଜି ଦଉଛେଁ ମୁଇଁ। ସୁର୍ଷୋଟା ଫୁଟି ବି ଯିବା ଆଉ ଲାଲ୍ ହେଇକରି ସେଟା ପଞ୍ଚ ଫୁଟନ୍‌କେ ବଢ଼ିଆ ସେ ଭାଜି ଦଉଛେଁ। ଆଉ ଇ ପଞ୍ଚ ଫୁଟନ୍‌କେ କିନି ପାଉଡର ବନେଇକରି ବଢ଼ିଆ ସେ ଚୁରି ଦେମି ତାହାକେ। ଆଉ ପାଉଡର ବନେଇକରି ଏଟାକେ ପଛାକା ଦେମି, ଯେନ୍ଟା ଆମ୍ ତୁନ୍‌ରେ ବହୁତ ବଢ଼ିଆ କହର୍ ଆଏସି ଆଉ ଖାଏବାର୍ ଲାଗି ବି ମସ୍ତ ଲାଗ୍ସି ପୁରା। ତାରପରେ ଦେଖୁନ୍, ତେଲ୍ ଟିକେ ଏଟା ଦେଇଦେଲି ମୁଇଁ କଢ଼େଇଥି। ଆମ୍‌କେ ଯେନ୍ କାଟିକରି ରଖିଥିଲି, ସେ ଆମ୍‌କେ ଇହାଦେ କା ଦେଇ ଦଉଛେଁ। ଆପଣମାନେ ଚାହେବେ ତ ପାଏନ୍ ଟିକେ ଥି ଭାପେ ସିଝେଇ ବି ପାରବେ। ଆଉ ଇନେ ସନ୍ଥିଲେ ବି ହେସି ଆଉ ସିଝାଲେ ବି ହେସି। ତ ଇଟା ସନ୍ଥଲି ଦଉଛେଁ ମୁଇଁ। ଇହାଦେ ଇଥି ଟିକେ ଦେଇ ଦଉଛେଁ ମୁଇଁ ନୁନ୍, ଆଉ 1 ଚାମଚ ଦେଇଦେମି ହଲ୍ଦି। ଆଉ ତାକେ ବଢ଼ିଆ ସେ ମିଶେଇ କରି ଢାପି ଦେମି ଟିକେ। ବେଶୀ ଲେଟ୍ ନା ଲାଗେ ସିଝବାର୍ ଲାଗି। ଦେଖୁନ୍, ଢାପିଦେଲି, ଫେର୍ ଇହାଦେ ଅଲଗେଇ ଦେମି। ଆଉ ପୁରା ଆମଟା ସିଝି ଯାଇଥିଲାନ, ଛୁକଲା ମାନେ ବି ହିଟେ ହିଟେ ହେଇଯାଇଥିଲାନ। ଆଉ ହଲ୍ଦିଟା ଦେଖୁନ୍, ତେଲ୍ ସାଙ୍ଗେ ପୁରା ଲଟକି ଯାଇଛେ। ଆଉ ଯେନ୍ ତେଲ୍ ଥିଲା ସେ ତେଲ୍ ତେ ହିଁ ବନେଇ ଦଉଛେଁ ମୁଇଁ ଅନା ଅଲଗେଇନ। ତ ଜିରା ଗୁଟେ ଚାମଚ ଦେଇକିରି ତାର୍ ପରେ ଉଇଲ୍ ଗୁଟେ ଦେଇ ଦଉଛେଁ କାଟିକିରି। ଦେଖୁନ୍, ଉଇଲ୍ଟା ଟିକେ ହେଇଯାଉ। ତାର୍ ପରେ ଏଇଥି ମସଲା ମାନେ ଯେନ୍ ଦେମା ସେଟା ବତଉଛେଁ ଆପଣମାନଙ୍କୁ ଫିର୍। ତ ଦେଖୁନ୍, ଇହାଦେକା ଇଟା ପେଷ୍ଟ ଦେଲି ମୁଇଁ, ଅଦା ଆଉ ଲେସୁନ୍ ଥିର୍ ପେଷ୍ଟ ଆଉ କଞ୍ଚା ମିର୍ଚା ଦୁଇଟା ବି ଦେଇଛେଁ, ଆପଣମାନେ ଦେଖିପାରୁଥିବେ। ସେଟା ଲମ୍ବା ଲମ୍ବା କରି ଏନ୍ତା ଟିକେ ଟିକେ କାଟି ଦେଇଛେଁ, ଦେଇଛେଁ। ତାର୍ ପରେ ଦେଖୁନ୍, ଏଇଟା ଜିରା ପାଉଡର, ତାର୍ ପରେ ଦେମି ମୁଇଁ ହଲ୍ଦି ପାଉଡର ଆଉ ମିର୍ଚା ପାଉଡର। ଏ ସବୁ ଦେଇକିରି ବଢ଼ିଆ ସେ ମିଶେଇ ଦଉଛେଁ। ତାର୍ ପରେ ଫିର୍ ପାତଲଘଣ୍ଟାକେ ଦେମି। ତ ଆପଣମାନେ ଯଦି ଆଚାର୍ ଟାଇପ୍ର ବନଉଛନ୍, ତ ଇ ପାତଲଘଣ୍ଟା ଆଉ ଉଇଲ୍କେ ନା ଦେବେ। ଇଟା ତୁନ୍ ଭାବେ ମୁଇଁ ବନଉଛେଁ, ସେଥିର୍ ଲାଗି ପାତଲଘଣ୍ଟା ଉଇଲ୍ ଦଉଛେଁ ଆଉ ନୁନ୍ ଟିକେ ଦେଇଦେଲି। ପାତଲଘଣ୍ଟାଟା ଟିକେ ସିଝବା କହିକିରି ବଢ଼ିଆ ସେ ବିଲେଇ ବୁଲା ଦେମା। ତାର୍ ପରେ ଇ ଜାଗାନ ଗୁର୍ ଦେମି ମୁଇଁ। ତ ଦେଖୁନ୍, ଗୁର୍ ବି କଲାଟା ଗୁଟେ, ପଅଁରାଟା ଗୁଟେ, ସବୁ ପ୍ରକାରର ଗୁର୍ ଗୁଟେ ଗୁଟେ ଥିଲା। ଛୋଟ୍ ଛୋଟ୍ ଭେଲା, ତିନ୍ ଭେଲା ଏ, ଯେନ୍ଟା ଠେସି ଠୁସା କରି ଦେଇ ଦେଇଛେଁ ମୁଇଁ ଇହାଦେ ମସଲା ଥି। ତାର୍ ପରେ ଦେଇଦେମି ପାଏନ୍ ଟିକେ। ଗୁର୍ଟା ବଢ଼ିଆ ସେ ମିକ୍ସ ହେଇଯିବା ପାଏନ୍ ସାଙ୍ଗେ। ତ ସେତେବେଲେ ଢାପି ଦେମା ଢକନ୍ ଆଉ ଫିର୍ ତାର୍ ପରେ ଆମକେ ଦିଆହେବା। ତ ଇ ଜାଗାନ ଗୁଟେ କଥା ଆପଣମାନଙ୍କୁ କହବାର୍ ଲାଗି ମୁଇଁ ଭୁଲି ଯାଇଛେଁ, ମନେ ନା ଥାଇ କରି ମୁଇଁ ନା ଦେଇ ତୁନ୍ ଥି। ତ ସେଟା ହଉଛେ ମେରସିଂହା ପତର୍। ଯେତେବେଲେ ଆପଣମାନେ ତେଲ୍ ଜିରା ଦଉଛନ୍, ସେତିକି ମେରସିଂହା ପତର୍ କି ଦେଇପାରବେ, ନହେଲେ ଉଇଲ୍ ସାଙ୍ଗେ ବି ଦେଇପାରବେ। ତ ଯାହାନ ମେରସିଂହା ପତର୍ ଥିବା ନିଶ୍ଚୟ ଦେବେ, ସେଥିର୍ କହର୍ଟା ବହୁତ ବଢ଼ିଆ ଲାଗ୍ସି। ଆମ୍ ତୁନ୍ ହଉ କି ଆଚାର୍ ହଉ, ବହୁତ ବଢ଼ିଆ ଲାଗ୍ସି। ଯେନ୍ତା 4-8 ଦିନ ଆପଣମାନେ ରଖିକରି ଖାଇ ପାରୁଛନ୍, ଆଚାର୍ ଟାଇପ୍ର ସେଟା ବତେଇ ଦଉଛେଁ ମୁଇଁ। ଆମ୍ କେନ୍ତା କାଟି ବି ପାରବେ, ହେଲେ କୁରି ଦେବେ, କୁର୍ନି ଥି ଚୁରା ଛୋଟ୍ ଛୋଟ୍ କରି ନଡ଼ିଆ କୁର୍ଲା ବାଗି। ଆଉ କିନି ଟିକେ ସନ୍ଥଲି ଦେବେ, ନୁନ୍ ଟିକେ, ହଲ୍ଦି ଟିକେ ଦେଇକରି। ଆଉ ତାର୍ ପରେ ତେଲ୍ ଦେଲା ବେଲେ ପାନ୍ ମୁହୁରି ଟିକେ ଦେଇଦେବେ, ମେରସିଂହା ପତର୍, ଅଦା ଲସୁନ୍ ପେଷ୍ଟ, ଆଉ ସେଥି ଦେଇଦେବେ ଧନିଆ ପାଉଡର, ମିର୍ଚା ପାଉଡର, ଜିରା ପାଉଡର ଦେଇକରି କିନି ପାଏନ୍ ଦେଇଦେବେ। ଆଉ ଗୁର୍ ଜାଗା ଥି ଆପଣମାନେ ଚିନି ବି ଦେଇପାରୁଛନ୍, ହେଲେ ଗୁର୍ ଦେଲେ ବହୁତ ବଢ଼ିଆ ଏ, ଆମର୍ ଦେହର୍ ଲାଗି ହେଲ୍ଦି ଏ। ତ ସେଟା ଆମ୍ ଦେଇକରି ଫେର୍ ଫୁଟେଇ ଦେବେ ଆଉ ସୁଖା ଟାଇପ୍ର ହିଁ ବନାବେ। ଆଉ ହେଇ ବସଲା ଟାଇମ୍ ତେ ହିଁ ପାଞ୍ଚ ଫୁଟେନ୍ ପାଉଡର୍କେ ଦେବେ ଆପଣମାନେ, ଆଉ ଯେନ୍ଟା 8-10 ଦିନ ଆପଣମାନେ ରଖିକରି ଫ୍ରିଜ୍ରେ ଖାଇ ପାରବେ। ତ ଦେଖୁନ୍, ଆମ୍ ତୁନ୍ ଆମର୍ ରେଡ଼ି ହେଇଥିଲା ନ, ମୁଇଁ ଝୋଲ୍ ଟାଇପ୍ର ହିଁ ବନେଇଛେଁ। ଯେନ୍ଟା ଭାତ୍ରେ ହଉ କି ପଖାଲ୍ରେ ହଉ, ଆପଣମାନେ ସାନିକରି ଖାଇ ପାରବେ। ଆଉ ଆମ୍ ତୁନ୍ର ଇ ଝୋଲ୍ଟା ବହୁତ ବଢ଼ିଆ ଲାଗ୍ସି। କେନ୍ତା ଲାଗଲା ଯେ କହେବେ। ତ ସାଙ୍ଗମାନେ, ଇଟା ହେଇଗଲାନ ଫେର୍ ବୁଡ଼ା ଟାଇମ୍। ଆପଣ ସମସ୍ତଙ୍କୁ ଗୁଡ୍ ଇଭିନିଂ। ଆଉ ଦେଖୁନ୍, ଇହାଦେ ଆସିଛେ ଆମର୍ ସୁନୁ ମୁନୁ ଅନନ୍ୟା ବୁଲି। ଲେ ବେଟା, ହେଲୋ ଗାଇସ୍ କହି। हेलो गाइस बोल दे। ହାଏ ଗାଇସ୍ କହିନେ। हाय गाइस बोल दे। ହାଏ ଗାଇସ୍। Hey guys, ये देखो। हे गाइस, उधर देख के बोल। ये देख, इधर देख के बोल, इधर देख के। हे गाइस बोल दे। Hey guys. हाय। आप कैसे हो? हाँ। देखिएगा जरूर। बोल, देखिएगा जरूर। वीडियो, वीडियो बोल दो। Video, video. Video बोल दे। जरूर देखिएगा। ओ, ये सुनू बेटू। हाँ, और बोल दे तो। ए बेटा, देख तो इधर। ए अनन्या, अनन्या, अरे। लाइक, सब्सक्राइब। सब्सक्राइब बोल दे। शेयर जरूर कीजिएगा। बोल, जरूर कीजिएगा। देखो, अनन्या, इधर देखो, जरूर कीजिएगा। कीजिएगा। हाँ? गा। कीजिएगा। जरूर। हाँ, गा। ये कौन है? अनन्या। अनन्या, ये देखो। ये कौन है? ये कौन है? अनन्या बोल दे। अनन्या। ये कौन है? अनन्या। ये कौन है? दीदी। नीनी। नीनी है। दीदी बोल। रुक ना, रुक ना, रुक ना। मत बताना ना। ये बाबा, ये बाबा। ये कौन है? ये मैं कौन हूँ मैं? आंटी। जोर से बोलो। आंटी। ये कौन है? नीनी। और मैं कौन हूँ? कौन है? मैं कौन हूँ? हाँ। दीदी। दीदी। मैं कौन हूँ बता? ଏ ବାବା ରେ। तू जा बोल दे, तू जा बोल दे। तू जा बोल, तू जा बोल। जा बोल। ଅନନ୍ୟା। Guys. Hello guys. Hello guys. Hello guys. चलो गाइस। अब बाय बाय बोल दे गाइस को, बाय बाय। मिलेंगे फिर, बोल दे। यो, यो, नहीं, नहीं, आप, अले, फू कर दे दो, ये फू कर दे दो। फू दे दे। फू। मेरे को दे। नहीं, नहीं, मेरे को। अनन्या, मेरे को फू कर दे। फू दे मेरे को। एक दे फू। अनन्या, मेरे को भी फू दे। फू। अले, अप्पा कर दे। गाइस को इधर, इधर, इधर। इधर देख, इधर देख। अप्पा, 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 अप्पा बोल। बोलो, बोलो, बोलो। अप्पा बोलो। अप्पा। अप्पा। इधर, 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 इधर। अप्पा। इधर अनन्या, इधर। अप्पा, अप्पा। बाय। बाय बोल दे। अरे, देखो तो, रुक ना, रुक ना, देखो तो मुंह को कैसे खा लिया रे। बाय करो, बाय करो, बाय। बाय। फिर मिलेंगे, बोले। फिर मिलेंगे। फिर मिलेंगे, बोलो, इधर देखो। फिर मिलेंगे। अनन्या। फिर मिलेंगे। मिलेंगे, बोलो। मिलेंगे। गे, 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 बोले। मिलेंगे। हाँ, मिलेंगे बोलो। हाँ, हाँ। मिलेंगे, हाँ। पापा कहाँ गए हैं? पापा कहाँ गए हैं? पापा कहाँ गए हैं? ड्यूटी। ड्यूटी बोल। अनन्या, कहाँ जाएगी तू अभी? अभी मैं घर जाऊँ। गाँव। गाँव। गाँव, गाँव जाएगी अनन्या। कहाँ जाएगी अनन्या तू अभी? गाँव जाएंगे। ତ ସାଙ୍ଗମାନେ, ଆପଣମାନେ ଦେଖିଲେ କ୍ୟୁଟ୍ ଅନନ୍ୟାର କଥା, କେତେ ସୁନ୍ଦର ଲାଗୁଛେ ଶୁଣବାର୍ ଲାଗି। ତାର ତୁତଲାମି କଥା ଆପଣମାନେ ଶୁଣଲେ, ବହୁତ କ୍ୟୁଟ୍ ଅଛେ। ଆଉ କ୍ୟୁଟ୍ ତ ଅଛେ ହି, ତାର ସାଙ୍ଗେ ତାର କଥାଟା ବି ବହୁତ ବଢ଼ିଆ ଲାଗ୍ସି ଶୁଣବାର୍ ଲାଗି। ତ ଆପଣମାନଙ୍କୁ କେନ୍ତା ଲାଗଲା ଅନନ୍ୟାର କଥା ଶୁଣିକରି ଆପଣମାନେ ବତାବେ। ଛୁଆମାନଙ୍କର ଇ କ୍ୟୁଟ୍ କ୍ୟୁଟ୍ କଥା କିନି ବହୁତ ବଢ଼ିଆ ଲାଗ୍ସି ଶୁଣବାର୍ ଲାଗି, ଖୁସ୍ ଲାଗ୍ସି। ଆଶା କରୁଛେଁ ଆପଣମାନଙ୍କୁ ଆଜିର ଭିଡିଓଟା ଭଲ୍ ଲାଗିଥିବା। କେନ୍ତା ଲାଗଲା ଯେ ଆପଣମାନେ କହିବେ। ଯଦି ବଢ଼ିଆ ଲାଗିଛେ ଲାଇକ୍ ଟେ ନିଶ୍ଚୟ କରିବେ। ଆମର ଚ୍ୟାନେଲ୍ ଯଦି ଆପଣମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ସାଙ୍ଗମାନେ, କରିଦେବେ। ତ ହେଇଗଲା। ଲାଇକ୍ କେ ସେୟାର କରିଦେବେ, ଲାଇକ୍ କେ ସେୟାର କରିଦେବେ। ହଁ, ସେୟାର କରିବେ, ଲାଇକ୍ କରିବେ। ଲାଇକ୍ କରିବେ और ସେୟାର କରିବେ। ସେୟାର କରିବେ। ଭିଡିଓ କେ ରୋଜ ଦେଖୁଥିବେ। ଭିଡିଓ କୁ ମମ୍ମିର ରୋଜ ଦେଖୁଥିବେ। ହଁ। Bye bye. ଆଉ ଇହାଦେକା ଆମର ରାତିର ଖାନା ପିନା ବି ବନିଗଲାନ। ଆଉ ଆପଣମାନଙ୍କୁ ଅନା ଦେଖାନ ସେଟା ଭିଡିଓ ବହୁତ ଲମ୍ବା ହେଇ ଆସି। ତ ଫେର୍ ଗୁଟେ ନୂଆ ଭିଡିଓରେ ଦେଖା ହମା ସାଙ୍ଗମାନେ, ସେତେ ପର୍ଯ୍ୟନ୍ତ ରହିଲି। ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ।